ນີ້ເນາະ ກະຍັງເຫຼືອແຕ່ຮ່າງຂອງເຮືອນຊານທີ່ເພິ່ນເຄີຍຢູ່ເນາະ ແລ້ວກະເຄື່ອງປູກຂອງຝັງທີ່ເພິ່ນເຄີຍປູກເນາະ ທີ່ຍັງປະໄວ້ຢູ່. ມານາບໍ? ໂອ້ຍ ມາກັນໝົດໝູ່ບ້ານ ມາກັນຫຼາຍແທ້. ຈອດໃສ? ຈອດນີ້ລະ. ສະບາຍດີ ໃຫ້ເຮົາຈອດໃສໄດ້? ຈອດນີ້ລະເນາະ. ໂອ້ຍ ຈອດ. ຮອດແລ້ວເນາະທ່ານຜູ້ຊົມ ເຊິ່ງວ່າຈຸດນີ້ນີ້ເປັນບ້ານນາຄົກເນາະ ເຊິ່ງວ່າຢູ່ບ້ານນີ້ນີ້ເພິ່ນຈະຍົກຍ້າຍອອກໄປຈົນເບິດແລ້ວ. ຊຸມື້ນີ້ແມ່ນຍັງແຕ່ເຮືອນທີ່ເພິ່ນປະໄວ້ເຝົ້າໄຮ່ເຝົ້ານາເພິ່ນນັ້ນນະ. ສະບາຍດີທຸກຄົນ ສະບາຍດີ ສະບາຍດີ. ໂອ້ ມາຫຼາຍຄົນແທ້. ອໍ ມາຮັບນີ້ບໍ? ໂອ້ຍ ຂອບໃຈຫຼາຍໆ ຂອບໃຈ ຂອບໃຈ ຂອບໃຈ. ພໍດີເຂົ້າໄປຫານາຍບ້ານເພິ່ນວ່າຈະເອົາຄົນຢູ່ພຸ້ນມາອີກຫ້າຄົນວ່າ ຄິດວ່າອັນທີ່ເຮົາບໍ່ໄດ້ອອກມາຫັ້ນນະ. ບອກເພິ່ນແດ່ ບອກທາງຜູ້ໃດ ຄັນທາງນີ້ມາເອົາແຫຼະ ເຮົາກໍເອົາເງິນໃຫ້ທາງນີ້ເອົາ. ບໍ່ເປັນຫຍັງ ດຽວເພິ່ນມາ ກໍເຂົ້າໄປເລີຍ ບໍ່ເປັນຫຍັງ ເຂົ້າໄປນຳກັນ. ເບິ່ງຕົວຈິງ ເບິ່ງຕົວຈິງ. ໂອ້ ພີ້ ຫຼາຍໆຄົນເລີຍ ມາແຕ່ບ້ານໃນພຸ້ນເບິດຫວາ? ອໍ ມາແຕ່ບ້ານໃນພຸ້ນ. ສະບາຍດີສຸຄົນ ຍັງຢູ່ດີມີແຮງເບິດສຸຄູ່ສຸຄົນເນາະ. ດົນແລ້ວໄປ ເວົ້າແຕ່ຄຳ ເຂົ້າໄປໃນຫັ້ນກະດົນເຕີບແລ້ວເນາະທ່ານຜູ້ຊົມເນາະ. ປ້າ ອອກມາຈົນເບິດເລີຍ. ຄວາມດີໃຈນີ້ບອກບໍ່ຖືກເລີຍເນາະ ມາມື້ນີ້ນີ້ ທີ່ວ່າເຫັນຊາວບ້ານເພິ່ນອອກມາຕ້ອນຮັບແບບຊີ້ນະ ດີໃຈຂະໜາດເນາະ. ໂອ້ ຕັ້ງອອກມາຮັບທີມງານເລີຍບໍ່ນີ້? ເອີ ໂອ້ ແຕ່ເປັນພວກບ້ານນາກໍມາຮັບເຈົ້ານີ້ແຫຼະຫຼາຍ. ໂອ້ຍ ຂອບມົກຂອບໃຈ ຂອບໃຈ ຂອບໃຈ. ພວກບ້ານນາແມ່ນລະຫັ້ນນະ. ບ້ານນາເບິດເນາະ. ບ້ານນາ ຈູນັງ ບ້ານນາ. ອັນນີ້ກໍບ້ານນາກໍມີ. ໂອ້ ໂດຍ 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 ດຽວລໍຖ້າອີກຄັນໜຶ່ງກ່ອນ. ຍັງຖ້ານາຍບ້ານ. ໂດຍ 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 ໂດຍ. ອໍ ພີ້ ພີ້ ປ້າໂທ້ ເດັກໆຫຼາຍແທ້. ເອີ ຫຼາຍແທ້ ຫຼາຍແທ້. ຕ້ອນຮັບເນາະ ຮູ້ຂ່າວຊິມາກໍມາຮັບ. ໂອ້ ມາແຕ່ບ້ານນາເລີຍບໍ່? ມາບ້ານ ນາຄົກນີ້ເນາະ. ໂດຍ. ໂອ້ ເພິ່ນມາຮັບພວກເຮົານີ້ແຫຼະ. ມາຕ້ອນຮັບພວກເຮົານີ້ແຫຼະ. 16 ຄອບຄົວ. ນີ້ມາຈາກໝູ່ບ້ານ ຫຼືມາຈາກຕົງນີ້? ທາງບ້ານນາທາງນັ້ນເນາະ. ຄົນບ້ານນາ ເພິ່ນມາຮັບພວກເຮົານີ້ແຫຼະ ເພາະວ່າ ມາຈາກໃນໝູ່ບ້ານເລີຍເຫ ລອ? ແມ່ນ ພວກເຮົາແຈ້ງເພິ່ນເດ້ ກ່ອນທຣິບເຮົາຊິມານີ້ ເຮົາແຈ້ງມາກ່ອນເດ້. ອໍ ມີຄົນ ອໍ ທາງເຮົານີ້ແຫຼະແຈ້ງມາກ່ອນ. ມາເຍອະຈັງເລີຍ. ເອີ ເດັກໆ ນີ້ ຊ່ວຍລຸງກິນກະທ້ອນໄໝ? ນ້ອງອາດຈະໄມ່ຊອບ. ໂອ້ໂຫ ໜ້າຮັກມາກເລີຍອະ. ເພິ່ນອອກມາຖ້າຮັບເຮົານີ້ແຫຼະ ເພາະເຮົາແຈ້ງເດ້. ເອີ ມາຂົນເຄື່ອງຊ່ອຍແດ່. ອໍ ເຮີ້ຍ ໜ້າຮັກມາກເລີຍອະ. ໄປຮັບຕົງນູ້ນ ຕົງນູ້ນຄັບ. ນົບແດ່ເດີ ນົບເອົາເດີ ງາມໆເດີ ນົບເອົາງາມໆລູກ ນົບເອົາງາມໆລູກ. ເຂົ້າລຽນຄິວ ລຽນຄິວ ຄ່ອຍໆໆ. ແບ່ງໃຫ້ນ້ອງດ້ວຍ ແບ່ງໃຫ້ນ້ອງດ້ວຍ ໃຜໄດ້ຫຼາຍອັນແບ່ງໃຫ້ນ້ອງດ້ວຍ ໃຜໄດ້ຫຼາຍອັນແບ່ງໃຫ້ນ້ອງດ້ວຍ ໃຜໄດ້ຫຼາຍອັນແບ່ງເດີ ແບ່ງໃຫ້ນ້ອງແມ່. ປັນດຽວເດີລູກເດີ ປັນດຽວກິນຫຼາຍຄົນ ປັນດຽວກິນ. ເຫັນວ່າເຂົາເຈົ້ານົບງາມ ຕົງນີ້ນະ ເດັກນ້ອຍພວກນີ້ ເປັນລະບຽບດີມາກເລີຍ ໜ້າຮັກມາກ ມາທັງໝົດໝູ່ບ້ານເລີຍເຫລອ? ມາທັງເບິດໝູ່ບ້ານເລີຍ. ຕື່ນເຕັ້ນມາກເນຍ. ມາຮັບພວກເຮົານີ້ແຫຼະ. ເອົາປັກເລີຍໄໝຄະ? ມາ ຈະປັກຕະໄຄ ປັກຕະໄຄ ຮູ້ຈັກຄວາມໝາຍໃຊ່ໄໝ? ໃຫ້ປັກກ່ອນ. ປັກຕ້ອງປັກແນວນີ້ ປັກນີ້ເຮີ. ບໍ່ ປັກນີ້ມັນບໍ່ຂຶ້ນ ເອົາທາງນີ້ລົງ ມັນຈະຂຶ້ນ. ເອີ ເອົາທາງຮາກມັນລົງ. ຄອນເທັນຈະປັກຕະໄຄ ໄມ່ເອົາລະ ເຂີນ. ໃຫ້ອ້າຍຕຽງຄຳເປັນຄົນປັກ. ໂອ້ ປັກນີ້ໄດ້ກິນແນ່ນອນນີ້. ນີ້ຄືຢູ່ບ້ານນາຄົກເນາະທ່ານຜູ້ຊົມ ເຊິ່ງວ່າບ້ານນາຄົກນີ້ເປັນບ້ານທີ່ເພິ່ນຍົກຍ້າຍອອກໄປໝົດແລ້ວເນາະ ເຊິ່ງວ່າເພິ່ນມາຕ້ອນຮັບ ສຸດຍອດເລີຍ ມາໝົດເລີຍ ດີ ໃຈ ດີໃຈ ດີໃຈສຸດໆເລີຍ. ເຂີນມາກ ຖ່າຍຮູບ ຖ່າຍຮູບ ຖ່າຍຮູບມາ ຖ່າຍຮູບນະ ມາຖ່າຍຮູບມາ ມາຖ່າຍຮູບລູກມາ ເຂົ້າຫຼາຍໆຄົນ ເປັນລະບຽບ ເປັນລະບຽບ ຖ່າຍຮູບ. น่ารักมากเลยอ่ะ คือแบบเมื่อกี้บอก ເຂົ້າໄປໃນ ครับ ຂໍພາບ ຂໍພາບ. ອ່ະ ດຽວເຮົາໄປເບິ່ງເຄື່ອງຂອງເຮົາ ວ່າຈະມີຢູ່ໃສແດ່. ໃສນາຍບ້ານຫາ ຜູ້ນີ້ເນາະ. ສະບາຍດີ. ສະບາຍ ສະບາຍດີ. ແມ່ນບໍ່ຜູ້ເຮົາໂທຫາ ອັນ ມື້ອັນຫຼວງພໍ່ເສຍຊີວິດຫາ? ເຮົາວ່າຢາກອັນເອົາເງິນຫວ່າງເຂົາອັນກິນທານນຳຫັ້ນນະ 300,000 ຖືວ່າມື້ນີ້ຊື້ຜ້າໄຕມາສອງຊຸດກັບທຽນເຂົ້າພັນສາໜຶ່ງຄູ່ ເຮົາຈະເຂົ້າໄປຖວາຍເນາະ. ບ້ານນາເຮົາເນາະ. ໂດຍ ຫວ່າງໄອ້ພໍ່ບຸນ ຄັນເປັນໄປໄດ້ ຄັນເປັນໄປໄດ້ ຢາກໄດ້ພາບໃສ່ບາດຕອນເຊົ້າມື້ອື່ນຫັ້ນນະ ກ່ອນເຮົາຊິອັນຢາຍເຄື່ອງເນາະ ກ່ອນເຮົາຊິຢາຍເຄື່ອງ ເຮົາຢາກອັນໃສ່ບາດວ່າຊັ້ນຊະ ມີຍາຄູຢູ່ໃນບ້ານແຫຼະ ໃສ່ບາດນຳກັນ ໃສ່ບາດເຂົ້າໜຽວຫັ້ນນະ ຕອນເຊົ້າເດ້ເນາະ ໃຫ້ເພິ່ນບິນທະບາດຫັ້ນນະ. ກໍລະນີມື້ອື່ນ ກະທີ່ນອນ ສົມມຸດຄືວ່າອັນນັ້ນລະ ເຮົານິມົນຄູບາເຂົ້າໄປພຸ້ນກໍໄດ້. ໂດຍ ໃຫ້ເພິ່ນສັນອັນຈັງຫັນນຳເຮົາເລີຍ. ເພາະວ່າຢູ່ພຸ້ນກໍມີກຸດໜຶ່ງເດ້. ໃຫ້ເພິ່ນສັນຈັງຫັນນຳເຮົາ. ພວກສ່ຽວເອົາໄປອັນນັ້ນ ພວກສ່ຽວກັບພວກ ເນາະ ອັນນີ້ກໍຈະເປັນເຄື່ອງຂອງທີ່ທີມງານຂອງເຮົາໄດ້ນຳເຂົ້າມາເພື່ອຈະເອົາເຂົ້າໄປຢູ່ພາຍໃນບ້ານເນາະ ກໍຫຼາຍກະສອບສົມຄວນທ່ານຜູ້ຊົມ. ໃນງວດນີ້ກໍມີທັງຜ້າຫົ່ມແດ່ ເຄື່ອງກິລາແດ່ເນາະ. ໂອ້ໂຫ ເປພີແລນນີ້ສຸດຍອດເລີຍ. ຍອດໃຊ່ໄໝ? ຍອດເລີຍ. ອຸປະກອນເຍອະ ແຕ່ວ່າທ່າໄມ່ໄດ້ເລີຍ. ເອົາອັນນີ້ໄປເລີຍເຫລອ? ດຽວຈະພາທ່ານຜູ້ຊົມເລາະເບິ່ງບ້ານເພິ່ນຈັກໜ້ອຍໜຶ່ງ ເຊິ່ງວ່າບ້ານນີ້ນີ້ເປັນບ້ານທີ່ຖືກຍົກຍ້າຍອອກໄປແລ້ວເນາະ ເຊິ່ງວ່າຍັງແຕ່ເປັນເຮືອນຮ້າງຂອງເພິ່ນຫັ້ນນະ ທີ່ເພິ່ນປະໄວ້ ແຕ່ວ່າຢູ່ໃນນີ້ນີ້ເພິ່ນຈະ ຍັງມີຫຼາຍຄອບຄົວເນາະ ບາງຄອບຄົວເນາະ ທີ່ເຂົ້າມາອາໄສຢູ່ໃນນີ້ ໃນຊ່ວງໄລຍະທີ່ວ່າປັກດຳເນາະ ເພິ່ນຈະເຂົ້າມາເຝົ້ານາເພິ່ນ ແລ້ວກະສັດລ້ຽງເພິ່ນຢູ່ໃນທີ່ນີ້ເນາະ. ດຽວເຮົາຈະພາທ່ານຜູ້ຊົມເຂົ້າເລາະເບິ່ງຈັກໜ້ອຍໜຶ່ງ. ນີ້ຈະເປັນບ້ານນາຄົກເກົ່າ ເຊິ່ງບ້ານນາຄົກນີ້ຖືກຍົກຍ້າຍອອກໄປແລ້ວ ແຕ່ວ່າກະຍັງແຕ່ນີ້ແຫຼະທ່ານຜູ້ຊົມເອີຍ ຄອກສັດເນາະ ຄອກສັດ ແລ້ວກະເຄື່ອງປູກຂອງຝັງ. ດຽວບ່າວຕຽງຄຳຊິພາທ່ານຜູ້ຊົມເລາະເບິ່ງເນາະ. ກະໃນຊ່ວງນີ້ນີ້ ຊາວບ້ານກະເຂົ້າມາຢູ່ໝູ່ບ້ານນີ້ ເພື່ອເຝົ້າທີ່ດິນປູກຝັງ ແລ້ວກະສັດລ້ຽງເພິ່ນຫຼາຍຄອບຄົວຢູ່ເນາະ. ທີມງານພວກເຮົາມາມື້ນີ້ກະ 17 ຄົນ ລວມທັງທີມງານບ່າວຕຽງຄຳແດ່ ກະເກືອບ 20 ພຸ້ນແຫຼະທ່ານຜູ້ຊົມ. ຈະເຂົ້າໄປນອນຢູ່ທີ່ກະຕຶບບ້ານນາເນາະ ຢູ່ທີ່ເມືອງລັບແລ. ດຽວບ່າວຕຽງຄຳກະຊິພາທ່ານຜູ້ຊົມເລາະເບິ່ງທາງນີ້ກ່ອນຈັກໜ້ອຍ ເພາະວ່າຊ່ວງນີ້ເພິ່ນກະມາໃຊ້ຊີວິດມາຢູ່ທີ່ບ້ານນາຄົກເກົ່ານີ້ຢູ່ເນາະ. ໂອ້ ນີ້ສັດລ້ຽງເພິ່ນນີ້ທ່ານຜູ້ຊົມ. ນີ້ແມ່ນເຮືອນທີ່ເພິ່ນຍັງຢູ່ຢູ່ເນາະ ເພິ່ນມານອນເຝົ້າຮົ້ວເຝົ້າສວນເພິ່ນ. ນີ້ກໍຈະເປັນສັດລ້ຽງຂອງເພິ່ນ ທີ່ເພິ່ນຍັງລ້ຽງຢູ່ທີ່ບ້ານນາຄົກເກົ່ານີ້. ຄືຢູ່ຈຸດນີ້ຫັ້ນນະ ເພິ່ນກໍຍັງມາເຮັດນາຢູ່ທ່ານຜູ້ຊົມ ເພິ່ນຍັງມາເຮັດນາຢູ່ ເພາະວ່າທີ່ໄຮ່ທີ່ນາເພິ່ນຍັງຢູ່ພີ້ຈົນເບິດເນາະ ຕ່າງເທົ່າແຕ່ວ່າຄົນລະເພິ່ນຍ້າຍອອກໄປຢູ່ທີ່ບ້ານຄູນເພັດຈົນເບິດແລ້ວເນາະ ເປັນບ້ານຍົກຍ້າຍຈັດສັນຂອງລຸ່ມນ້ຳຫີນບູນເນາະ ເຊິ່ງວ່າເພິ່ນໄດ້ອົບພະຍົບຍ້າຍໄປຢູ່ພຸ້ນ ເນື່ອງຈາກວ່າຢູ່ຈຸດນີ້ນີ້ບາງປີນີ້ນ້ຳຈະຖ້ວມເນາະ ນ້ຳກໍຈະຖ້ວມ. ນີ້ແມ່ນເປັນບັນຍາກາດຄອກສັດ ທີ່ເພິ່ນຍັງໃຊ້ງານຢູ່ໃນປັດຈຸບັນນີ້ເນາະ ເປັນຄອກງົວຄອກແບ້ຂອງຊາວບ້ານນາຄົກນີ້ ເພາະວ່າຢູ່ໃນນີ້ເພິ່ນກໍຍັງນຳສັດລ້ຽງເພິ່ນເຂົ້າມາຜູກມາມັດໄວ້ຢູ່ໃນນີ້ເນາະ. ເຮົາຈະສັງເກດເຫັນພວກຫ້ອງນ້ຳເກົ່ານີ້ເນາະ ເພິ່ນກໍມ້າງໄປເບິດລະ ເປັນໄມ້ເປັນຫຍັງເນາະ ເພິ່ນມ້າງໄປເບິດລະ ເພາະວ່າເພິ່ນຍ້າຍອອກໄປຢູ່ທີ່ບ້ານຄູນເພັດພຸ້ນ ອົບພະຍົບອອກໄປກໍປະມານ 2 ກິໂລແມັດທ່ານຜູ້ຊົມ. ນີ້ໜ້າຈະເປັນເລົ້າເຂົ້າເກົ່າ ແຕ່ວ່າທີ່ຍັງໃຊ້ງານກໍຄືຄອກໝູນີ້ເນາະ ມີຄອກໝູແລ້ວກໍຄອກແບ້. ນີ້ເນາະ ກະຍັງເຫຼືອແຕ່ຮ່າງຂອງເຮືອນຊານທີ່ເພິ່ນເຄີຍຢູ່ເນາະ ແລ້ວກະເຄື່ອງປູກຂອງຝັງທີ່ເພິ່ນເຄີຍປູກເນາະ ທີ່ຍັງປະໄວ້ຢູ່ ແຕ່ວ່າເພິ່ນກະຍັງເຂົ້າມາເບິ່ງແຍງຮັກສາ ແລ້ວກະເອົາໄປກິນຢູ່ ສຳລັບໝາກໄມ້ໝາກຕອກທີ່ເພິ່ນປູກໄວ້ນີ້ກໍໄດ້. ເດ້ ເຫັນບໍ່ ໂຕສັດເພິ່ນ. ເຖິງວ່າຈະເປັນບ້ານທີ່ຮ້າງໄປແລ້ວ ແຕ່ຄວາມອຸດົມສົມບູນກໍຍັງຄືເກົ່າເນາະ ແລ້ວກໍເພິ່ນກໍຍັງກັບມາໃຊ້ຊີວິດຢູ່ນີ້ ໃນຊ່ວງທີ່ວ່າລະດູການເຮັດນາເນາະ ເພາະວ່າຈະໄດ້ມານອນເຝົ້ານາເດ້ ນອນເຝົ້າສັດລ້ຽງຢູ່ໃນປັດຈຸບັນນີ້ກໍໄດ້. ດຽວບ່າວຕຽງຄຳຊິພາທ່ານຜູ້ຊົມເລາະເບິ່ງພາບບັນຍາກາດແບບເກົ່າໆເນາະ ເປັນບ້ານບູຮານ ເປັນບ້ານທີ່ມີຜູ້ຄົນເຄີຍຢູ່ອາໄສເປັນຈຳນວນຫຼາຍ ແຕ່ວ່າໃນປັດຈຸບັນນີ້ກໍມີພຽງແຕ່ຜູ້ຄົນຈຳນວນໃດໜຶ່ງທີ່ມານອນເຝົ້າໄຮ່ເຝົ້ານານີ້ເນາະ. ອັນນີ້ສັດເພິ່ນ ງົວຄວາຍເພິ່ນ ເພິ່ນກໍຜູກມັດຢູ່ພີ້ເໝິດເນາະ. ຮູ້ຂະໜາດ. ສວຍງາມທີ່ສຸດເລີຍທ່ານຜູ້ຊົມ ເປັນໝູ່ບ້ານທີ່ເຄີຍອຸດົມສົມບູນ ເຕັມໄປດ້ວຍຜູ້ຄົນ ແຕ່ມາຊຸມື້ນີ້ກະຍັງຫຼົງເຫຼືອພຽງແຕ່ສັດລ້ຽງຂອງຊາວບ້ານທີ່ເພິ່ນຍັງປະໄວ້ຢູ່ໃນໝູ່ບ້ານແຫ່ງນີ້ເນາະ. ສຳລັບພໍ່ແມ່ປະຊາຊົນກະໄດ້ຍ້າຍອອກໄປຢູ່ບ້ານຄູນເພັດຈົນເບິດແລ້ວ. ມານາບໍ? ນ້ຳງົວ. ອໍ ຖືວ່າຢູ່ບ້ານນີ້ນີ້ ເພິ່ນຍ້າຍໄປຢູ່ຄູນເພັດເບິດແລ້ວເນາະ. ບ້ານນີ້ຍ້າຍອອກພຸ້ນ ມັນນ້ຳຖ້ວມນີ້. ມັນຖ້ວມຄູ່ປີບໍ່ອ້າຍ? ຖ້ວມຄູ່ປີ. ໂອ້ ສົມພໍເພິ່ນຈັ່ງຍ້າຍ ແລ້ວປະໄວ້ແຕ່ສັດລ້ຽງເນາະ. ສັດລ້ຽງອາໄສຢູ່ນີ້ ສັດ ແລ້ວກະພື້ນທີ່ປູກຝັງເຮົາແມ່ນບໍ່? ຍັງໃຊ້ຢູ່ນີ້ໝົດເນາະ ພື້ນທີ່ປູກຝັງເຮົາ ແລ້ວຍັງມາປູກບໍ່? ໄກ່ເປັນໝູເປັນງົວຄວາຍຢູ່ນີ້. ຖືວ່າຍ້າຍອອກໄປແຕ່ຄົນ. ຍ້າຍໄປແຕ່ຄົນ. ເພິ່ນປຸກເຮືອນໃຫ້ເນາະ ທາງໂຄງການເພິ່ນປຸກເຮືອນໃຫ້. ນັ້ນແຫຼະ. ໂອ້ຍ ນີ້ກໍມາເຝົ້ານາບໍ່? ແມ່ນ ມາລັດເຈົ້ານີ້ແຫຼະ. ມາລັດໃຫ້ເຮົາ. ໂອ້ຍ ຂອບມຸກຂອບໃຈ. ໂອ້ຍ ມາຕ້ອນແດ່ເນາະ ເອີຍ ບຸນຜ່ານມາກັນຫຼາຍເດີ. ດີແຫຼະ ຂອບມຸກຂອບໃຈຫຼາຍໆ. ລົດບໍ່ເຄີຍເຫັນຈັກ. ໂອ້ຍ ມາເບິ່ງລົດບໍ່ເຄີຍເຫັນ. ລ້ຽງງົວແລ້ວມາເບິ່ງລົດ ເນາະ. ໂດຍ ໂດຍ ເອົາ ຂອບໃຈເດີ. ໄປກ່ອນເດີອ້າຍພີດເດີ ເຂົ້າໄປນອນພຸ້ນໄດ໋ມື້ນີ້ຫາ. ໄປເນາະທ່ານຜູ້ຊົມ ດຽວຊິພາ ບໍ່ໄດ້ກັບມື້ນີ້ ມື້ອື່ນພຸ້ນແຫຼະ. ດຽວ ເປັນຕາຢາກເອົາໄປນຳແທ້ເນາະ. ໄປສົ່ງໃສເດ້? ໄປນອນຢູ່ກະຕຶບພຸ້ນແຫຼະ. ເມືອງລັບແລ. ໂດຍ ໂດຍ ດຽວເຮົາຈະຍ່າງໄປຫາທີມງານເຮົາທ່ານຜູ້ຊົມ. ກັບແລ້ວບໍ່ບາດນີ້? ກັບແລ້ວ. ກັບແລ້ວ ຂອບໃຈເດີ. ຈ້າ. ຂອບໃຈ ຂອບໃຈ. ອ່ະ ດຽວເຮົາຈະໄປຫາທີມງານຂອງເຮົາກ່ອນ ກ່ອນທີ່ຈະເດີນທາງເຂົ້າໄປຍັງກະຕຶບບ້ານນາເນາະ ໝູ່ບ້ານລັບແລທີ່ມີຊື່ສຽງໂດ່ງດັງ ເຊິ່ງວ່າຊາວບ້ານເພິ່ນກະເປັນຕາຮັກຕາແພງຂະໜາດ ທ່ານຜູ້ຊົມ ອອກມາຮັບພວກເຮົາເຖິງທີ່ເລີຍເນາະ ອອກມາຮັບເອົາເຄື່ອງເອົາຂອງພວກເຮົາເຂົ້າໄປຍັງໝູ່ບ້ານລັບແລຫັ້ນນະ. ດຽວເຮົາຈະເຂົ້າໄປຍັງໝູ່ບ້ານເພິ່ນບາດນີ້ເນາະ. ຈັ່ງໃດກະຝາກທ່ານຜູ້ຊົມຕິດຕາມຮັບຊົມໃນ EP ຕໍ່ໄປ ເພາະວ່າ EP ນີ້ໜ້າຈະຈົບພຽງສ່ຳນີ້ກ່ອນເນາະ. ຈະເດີນທາງເຂົ້າໄປຍັງກະຕຶບບ້ານນາ ໜ້າຈະໃຊ້ເວລາຢູ່ປະມານຊົ່ວໂມງກວ່າໆ ໂດຍ. ໂທລະສັບວຽງຄຳບໍ່? ຢູ່ນີ້. ແມ່ນຫຼາຍ. ໂອ້ ຢູ່ກັບອັນຢາເດີ. ໂດຍ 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 ດຽວເຮົາຈະໄປ. ໂອ້ ມາຈາກກຸງເທບເລີຍເນາະ. ໂອ້ ເດີນທາງມາຈາກພຸ້ນເລີຍ ໃຈສູ້ຂະໜາດ ທ່ານຜູ້ຊົມ. ເພິ່ນກະເດີນທາງມາຈາກກຸງເທບມານອນຄືນດຽວ. ໃຊ່ຄ່ະ. ໂອ້ ໃຈສູ້ສຸດຍອດ. ຄ່ະ ຢາກມາໝູ່ບ້ານ. ຂອບຄຸນຫຼາຍໆ ຂອບຄຸນຫຼາຍໆ ທີ່ຫາໂອກາດມາເບິ່ງມາຊົມນຳກັນ. ເພິ່ນເອົາລົງໄປແລ້ວບໍ່? ໂດຍ ເຂົ້າໄປໃນກ່ອນເດີ ບາດນີ້ເດີ. ໂດຍ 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 ໄປ ບາດນີ້ທ່ານຜູ້ຊົມ ດຽວອອກເດີນທາງໄປຍັງກະຕຶບພຸ້ນແຫຼະບາດນີ້ເນາະ. ເຊິ່ງວ່າຊາວບ້ານເພິ່ນກະມາຮັບເອົາພວກເຮົາແລ້ວ. ຂອບໃຈເດີທຸກຄົນເດີ ຂອບໃຈເດີ. ເບິ່ງ ເອົາ ຂອບໃຈແດ່ຜູ້ນ້ອຍໆນີ້. ສະບາຍດີທຸ ສະບາຍດີ ສະບາຍດີ ທຸ ສະບາຍດີ ສະບາຍດີໄວ້ລູກ ສະບາຍດີ. ໂອ້ຍ ເປັນຕາແພງຂະໜາດເນາະ ເປັນຕາແພງຂະໜາດ. ດຽວຕິດຕາມຮັບຊົມໃນ EP ຕໍ່ໄປເນາະ ຍັງກະຕຶບບ້ານນາ ແລະກະເສັ້ນທາງໄປສູ່ບ້ານ ໄປສູ່ຖ້ຳເຫີບເນາະທ່ານຜູ້ຊົມເນາະ. ເຊິ່ງວ່າເຮົາຈະໄດ້ຍ່າງໄປກະຊິປະມານ 30 ຫາ 40 ນາທີພຸ້ນແຫຼະເນາະ ກວ່າເນາະ. ໄປຮອດຖ້ຳເຫີບໜ້າຈະຊົ່ວໂມງໜຶ່ງທ່ານຜູ້ຊົມ. ຈັ່ງໃດກະຕິດຕາມເສັ້ນທາງການເດີນທາງໄປກັບທີມງານຂອງບ່າວແຕງຄຳນາກາຍເນາະ.